ठीक ठाक जाऊ मा के उन्हें ले सी लो के दाम तो कई तो कुछ सीने था बारे ना यार बा कई ने सुरो जो बोलो ले मा सीनो ले था बारे कसे ले को ना निया हा रा आउडी जा जोन में तो था सा सा बो ना तो दाम नहीं पा बारे सा ले दियो दी पा ले रे मा करे काम ही खे गया बो ना जोन ले ने नेलो में था में जोन को बजाने का गया देखो खे गया बा दा जरो ये जरो ये ना प्रथम आदो देखो शुरू गई ली बो ना के ठीक ठाक गाड़ी ने प्रथम आदो गिने ने वे तैयारी ने वे सा ले मा रे上来嘛哼对你我被买瓜哎呀没后边那个来了嗯哎家里啊都进来没我得家里家里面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 家里
ဟုတ်ကဲ့ဘလာပြရမလဲဘလာပါဘလာလည်းပါသေးတယ်ဘလာပါဘူးဒီမှာလေးဘလာလေးဘလာပါလေးဟာ600 700ထထောင်းထောင်းနေရဒီကောဘလာလေးထောင်းနေရထောင်းနေရလေဘလာလေးကထောင်းနေရဆိုတော့ဘလာလို့သတ်3ရောဘာသာ3ရောဟဲ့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 
ကိုဟောတယ်ဒီကကောင်းဝဲလာဒီမကိုင်းဘူးမလားမကိုင်းဘူးမကိုင်းဘူးခင်ဗျားလေတော့အကုန်ပြုတ်ကြနေတယ်အလောက်ဒီမကိုင်းတယ်အလောက်ဒီရတော့ဘူးခင်ဗျားမားဘူးသစ္စာရှိသစ္စာကို30 30 30 30 30ရာနေပြီဘာလဲဘာလဲလေးရာနေပြီဦးလားသစ္စာတော့ဖျက်ပြောင်းလေးဖျက်ပြောင်းပါဦးကသစ္စာချာဖျက်ပြောင်းလေးဖျက်ပြောင်းလေးသစ္စာ30ဒီလိုပြောင်းသွားပြီခုနဓာကြီးမပါဘူးနော်ဟာဆရာကြီးလေလို့ဆိုမင်းတို့ပြောပါတယ်တာပါကိုရဟုတ်တယ်ဟာဘာလို့ဒီကနေယူရတော့ယူဘူးဟာဒီပြေတယ်တကယ်ဒီတော့ဘာလဲဘာကကင်မရာသိဟာအောင်သိပေးလုံးနေတာဒီမဲ့ဟာအားလုံးနေပါဦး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 ဒီတော့ကိုဓာတ်ကြီးတာတော့ပြေတာအင်းကင်မရာလောကနဲ့ပြန်ပြ1500 1500 ဟုတ်ကဲ့ဟုတ်ကဲ့
ဆယ်တောင်တော့ဆုံးမလာတော့တော့၄00ပါ။၄00။အာကျော်တော့မှာ။5000။5000။5000 400。6000。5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 000。
ဝင်လေဝင်လေအာရောင်းရောင်းပေးရောင်းပေးဆရာကြီးနေရေးစင်ဟာဝင်နာရောင်းပေးဟာမတော်ဘူးပတ်တယ်နော်အေးတော့တလုံးဝင်သွားပြီနှလုံးအာတသောင်းရသွားပြီကွာအေးရောင်းပေးပါဝင်နေပြီ။ဟာ။ချိန်ပြီးအောင်မချိန်ပြီးအောင်။ဒီကောင်ဒီရှိဒီကောင်ဂျောင်းစဲ။ဟုတ်။အဲ့ဒီကောင်ပြန်ထည့်လိုက်ပြီနော်။အဲ့ဒီကောင်ပြန်ထည့်မယ်။နေရ။ထောင်နေရ။ထောင်နေရ။ထောင်ချောင်ရ။ထောင်ရှိရပါ။ထောင်ရှိရပါ။ဦးရောငါ့နေရာလေးရတာပေါ့။ပေါ်လိုက်တော့။ဟုတ်ပါ။ဟုတ်တယ်ဟုတ်တယ်။ဟုတ်တယ်ဗျာ။โอเคเดี๋ยวเดี๋ยวเราเตะเลยดิอ่ะบอลคันนี้อ่าบอลกว่าบอลกว่าเดียวยาวเตะเลยบาลูกอ่าบอลกว่าคุณแม่เอาเมียน้อยอยู่ด้วยล่ะด้วยล่ะพี่แม่ตาไม่อยู่ล่ะเอาเมียนเลยอ่าโอเคบาลูกคุยโชว์ดิครับอ่าดิบาดิบากว่ากันดิอ่าดิงาอ่าโอเคบ่มาอู้เนาะเนี่ยบ่มาอู้ล่ะเลยเนาะลาญิบเลยเนาะเนี่ยเดี๋ยวต้องดีเดี๋ยวลงให้เต็มอ่ะเดี๋ยวมาดู400 600 1,000 1,300 ไปไล่บ่ครับเดี๋ยว5,000เอาไปเดี๋ยวมา1,300 6,300 6,300เออ6,000เกเวนบาดีโอเคโนบาดีไอ้โนแมะเนี่ยเดี๋ยวมาโอเคโอเคเนี่ยเชิญกูได้พี่เนาะโอเคเวนมาบ่ป่าวป่าวป่าวပါဝင်ပါပါဝင်နေဝင်နေအများကြီးဝင်လာတိုင်းအဲဟုတ်ကဲ့ဟုတ်ကဲ့ပါဝင်ပါပါဟုတ်ကဲ့ကြားတယ်ရိုက်နေနေပြီပါဝင်ပါပါဝင်တယ်ဆလုံးအားလည်းဆလုံးဝင်တယ်ဆလုံးဝင်နေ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 မပါဝင်နေငါနေချာမပါဝင်နေရှင်းလုံးဝမပါဝင်30ပါပြီအေး30ပါသွားရအောင်ချိန်ရယ်ကျွန်တော်ရေးပေးမယ်နော်200 900 9001,200 เนี่ยเนี่ยบลาบ่เนี่ย1,200 900 1,000 1,100 1,200 1,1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 00